ນີ້ຄືບາລະມີອຸ໋ງອິງ ຈິງຫຼືໄມ່? ບາລະມີບໍ່ທຳມະດາ ຖ້າເປັນເຖິງຂະໜາດນີ້. ຈັ່ງໃດຈັ່ງເວົ້າເລື່ອງນີ້ຄັບພີ່ນ້ອງ. ກ່ອນອື່ນຂໍກ່າວຄຳວ່າ ສະຫວັດດີຄັບຜົມ. ສະຫວັດດີພີ່ນ້ອງຄັບ ປ້ອງປາຍມິດໝໍແຄນແຟນໝໍລຳ ຍິນດີຕ້ອນຮັບເຂົ້າສູ່ຊ່ອງໄທສີເກດ Channel. ມາຊ້າຍັງດີກວ່າໄມ່ມາ ຕາມສະໂລແກນຂອງຊ່ອງຄັບຜົມ. ມື້ວານຂໍໂທດຂໍອະໄພຫຼາຍໆ ຮ່າງກາຍບໍ່ພ້ອມ ບໍ່ໄດ້ອັດຄລິບສູ່ພີ່ສູ່ນ້ອງໄດ້ເບິ່ງໄດ້ແຍງ. ມື້ນີ້ຄັບ ຄິວການຄິວງານສາວນ້ອຍເພັດບ້ານແພງ ເລ່ນທີ່ພະທາດນາດູນ ຈັງຫວັດມະຫາສາລະຄາມ. ມື້ຄືນພະທາດໜອງບົວ ຈັງຫວັດອຸບົນລາຊະທານີ. ພີ່ນ້ອງມິດໝໍແຄນແຟນໝໍລຳ ໄປໃຫ້ກຳລັງໃຈຫຼານນ້ອຍອຸ໋ງອິງ ພ້ອມທີມງານຊາວຄະນະສາວນ້ອຍເພັດບ້ານແພງກັນຢ່າງລົ້ນຫຼາມ. ເລີກຕີ 2 ຕີ 3 ມື້ຄືນ ກໍຖືວ່າບໍ່ລົບກວນພີ່ນ້ອງມິດໝໍແຄນແຟນໝໍລຳຈົນເກີນໄປເນາະຄັບເນາະ. ຜູ້ໃດໄດ້ໄປເບິ່ງໜ້າເວທີນະຄັບ ມື້ຄືນທີ່ຜ່ານມາ ຄອມເມັນມາໄດ້ເດີຄັບເດີ ວ່າເຫດການເປັນມາເປັນໄປຈັ່ງໃດ ເພິ່ນລົດສຽງຈັກເທື່ອ ເນື່ອງຈາກວ່າເລ່ນຢູ່ໃນໂຕເມືອງ. ພີ່ນ້ອງມິດໝໍແຄນແຟນໝໍລຳ ບາງຜູ້ບາງຄົນເພິ່ນກະທຳການທຳງານ ມັນກະເປັນເລື່ອງທຳມະດາຄັບ ຢູ່ໃນເມືອງກະມີການຮ້ອງຮຽນເປັນທຳມະດາ ຜູ້ເຮັດວຽກເຮັດງານ ຜູ້ຊື່ນຊອບ ແລະ ຜູ້ບໍ່ຊື່ນຊອບ ແຕ່ກະຈົບໄປໄດ້ດ້ວຍດີເນາະຄັບເນາະ. ຫັນມາເວົ້າເລື່ອງຫຼານນ້ອຍອຸ໋ງອິງຄັບ ບາລະມີໄມ່ທຳມະດາ. ພີ່ນ້ອງມິດໝໍແຄນແຟນໝໍລຳສັງເກດບໍ່ຄັບ ຫຼານນ້ອຍອຸ໋ງອິງ ບໍ່ວ່າຊິໄປງານວັດງານໃດກໍຕາມ ເຮົາຊິສັງເກດໄດ້ວ່າມີພະຜູ້ຫຼັກຜູ້ໃຫຍ່ລະດັບເຈົ້າອາວາດ ລະດັບເຈົ້າຄະນະ ເກຈິອາຈານຫຼາຍຜູ້ຫຼາຍຄົນນີ້ ມັກຊິເຊື້ອເຊີນຫຼານນ້ອຍອຸ໋ງອິງ ໃຫ້ເຂົ້າໄປຫາ. ນີ້ຄືບາລະມີຄັບ. ຖ້າເປັນບຸກຄົນທີ່ບໍ່ມີບາລະມີ ຊິບໍ່ມີຄົນອື່ນເວົ້າຮອດຈອດເຖິງ ເຖິງຂະໜາດນີ້. ຫຼານນ້ອຍອຸ໋ງອິງໄປໝ່ອງໃດກໍຕາມ ມີແຕ່ຄົນຖາມຫາ ຖາມຫາແຕ່ຫົວວີ້ຫົວເວັນກໍມີ ມາເຝົ້າລໍຄອຍກໍມີ ຫຼາຍຜູ້ຫຼາຍຄົນ. ມື້ຄືນກໍຖືວ່າໄປຢ້ຽມບ້ານເກີດເມືອງນອນ ບ້ານຝາງສາຍແຮ່ ບ້ານແພສາຍບືຂອງຜູ້ເປັນພໍ່ເນາະ ທາງກ້ຳເມືອງອຸບົນລາຊະທານີ ເລືອດເນື້ອເຊື້ອໄຂຊາວອຸບົນ. ທາງດ້ານຫຼາຍຜູ້ຫຼາຍຄົນທີ່ເປັນຄົນໃກ້ຊິດສະໜິດສະໜົມຫຼານນ້ອຍອຸ໋ງອິງ ຕັ້ງແຕ່ເລັກແຕ່ນ້ອຍ ກໍພາກັນມາເບິ່ງ ມາເບິ່ງລູກ ມາເບິ່ງຫຼານ ມາເບິ່ງຄວາມສຳເລັດ ດ້ວຍຄວາມພາກພູມອົກພູມໃຈ. ກ່ອນທີ່ຊິໄປຫາພະຜູ້ຫຼັກຜູ້ໃຫຍ່ ທາງວັດທາງວາມີສະຖານທີ່ ຫຼື ປູຊະນີຍະສະຖານທີ່ສຳຄັນສຳຄັນ ຫຼານນ້ອຍອຸ໋ງອິງບໍ່ພາດທີ່ຊິເຂົ້າໄປກາບໄຫວ້ ຢ່າງພາບທີ່ເຫັນຄັບພີ່ນ້ອງ. ຫຼານນ້ອຍອຸ໋ງອິງ ພໍ່ຍຸດເນາະ ພາໄປກາບໄຫວ້ພະທາດໜອງບົວ ໄປກາບໄຫວ້ພະສາລີລິກະທາດ ກາບໄຫວ້ພະພຸດທະຮູບທີ່ຢູ່ໃນພະທາດ. ຫຼັງຈາກນັ້ນໄປເຂົ້າພົບທ່ານເຈົ້າອາວາດ ມີຂ່າວດີມາຝາກມາຕ້ອນມິດໝໍແຄນແຟນໝໍລຳ ນັ້ນກໍຄືການວ່າຈ້າງຂ້າມປີ 21 ກຸມພາພັນ ປີ 70 ຕົກລົງເຊັນສັນຍາກັນໄປເປັນທີ່ເສັດສັບຮຽບຮ້ອຍ. ນີ້ຄືບາລະມີຄັບ. ສາວນ້ອຍເພັດບ້ານແພງກໍຢາກມາຫຼິ້ນໃຫ້ເດ້ຄັບ ແຕ່ວ່າວັນເວລາມັນບໍ່ໄດ້. ຫຼາຍໝ່ອງຫຼາຍບ່ອນຄັບ ຢາກໄດ້ ແຕ່ມັນບໍ່ໄດ້ ເນື່ອງຈາກມື້ ເວລາ ໄລຍະທາງ ໃນການທີ່ຊິໄປທຳການສະແດງ ມັນກໍໄປຫຼິ້ນໃຫ້ບໍ່ໄດ້ ຖ້າມັນຂ້າມໄກເກີນໄປ ຢ່າງອຸດອນ ອຸບົນ ຈັ່ງຊີ້ຄັບ ຊິໄປຫຼິ້ນມື້ຕໍ່ມື້ ມັນກໍເຖິງຍາກ ເພາະວ່າໄລຍະທາງມັນໄກຈົນເກີນໄປ. ຖ້າໄລຍະທາງຕໍ່ກັນຢ່າງ ປີໜ້າເນາະ ໄດ້ເວົ້າກັນໄວ້ທາງຄລິບຊ່ອງເສຍນົນ ສ່ຽວບອສໂຈນີ້ ເຮົາຊິໄດ້ເຫັນວ່າຫຼິ້ນຢູ່ໃສຄັບ ຫຼິ້ນຢູ່ທາງກ້ຳສີສະເກດ ແລ້ວຄ່ອຍໄປເມືອງອຸບົນ ມັນກໍບໍ່ໃກ້ ບໍ່ໄກເກີນໄປເນາະ ກໍຖືວ່າຕົກລົງກັນເປັນທີ່ເສັດສັບຮຽບຮ້ອຍ. ນີ້ຄືພາບບັນຍາກາດຄັບ ມິດໝໍແຄນ ແຟນໝໍລຳນີ້ ເຂົາມາຂໍຖ່າຍຮູບກັບຫຼານນ້ອຍອຸ໋ງອິງ ນີ້ຄັບ ນີ້ຄືຄົນດັງ ໄປໝ່ອງໃດກໍມີຄົນຮຸມ ໄປໝ່ອງໃດກໍມີຄົນ ມີຄົນຖາມຫາ. ນີ້ຄືສິ່ງທີ່ມັນເກີດຂຶ້ນໂດຍແທ້ຈິງ ພີ່ນ້ອງມິດໝໍແຄນ ແຟນໝໍລຳ ເຖິງແມ້ວ່າຊິໄປໃສຄັບ ໄປໝ່ອງໃດກໍຕາມ ຫຼານນ້ອຍອຸ໋ງອິງນີ້ ຊິເປັນຄົນພິເສດຢ່າງໜຶ່ງກໍຄືຊອບໃນການໄປທ່ຽວງານວັດ ຊອບໃນການທີ່ຊິເຮັດບຸນເຮັດທານ ໄປຊ່ອຍເຫຼືອທາງຄະນະກຳມະການ ບໍ່ວ່າຈະເປັນສອຍດາວ ບໍ່ວ່າຈະເປັນຕັກບາດ ໃສ່ບາດ ຫຼືວ່າຜ້າປ່າລອຍຟ້າ ຫຼານນ້ອຍອຸ໋ງອິງກໍບໍ່ເຄີຍພາດຄັບ ໃນງານວັດ ຊິເຮັດບຸນສຸນທານຢູ່ເປັນປະຈຳ. ເຫັນຄົນທີ່ເພິ່ນບໍ່ຮັ່ງບໍ່ມີ ເພິ່ນມາຂໍຕາມງານ ຫຼານນ້ອຍອຸ໋ງອິງກໍບໍ່ພາດ ທີ່ຊິຫຍິບເອົາເງິນໃນຕະກ້າ ເອົາໄປໃຫ້ບຸກຄົນເຫຼົ່ານັ້ນ. ນີ້ຄືການສ້າງບຸນ ນີ້ຄືການສ້າງບາລະມີ. ຢ່າງທີ່ເຮົາເຫັນຄັບ ໄປແຕ່ລະໝ່ອງແຕ່ລະບ່ອນນີ້ ຫຼານນ້ອຍອຸ໋ງອິງນີ້ ຊິໄປຊ່ອຍເຫຼືອບຸກຄົນເຫຼົ່ານີ້ຢູ່ເນືອງໆ ແລະກະຜົນຕອບຮັບເປັນຈັ່ງໃດຄັບ ມິດໝໍແຄນ ແຟນໝໍລຳ ແຟນຄລັບ FC ທາງກ້ຳຕ່າງປະເທດ ມອບມາໄລໃຫ້ບໍ່ຄືໝູ່ຄືພວກ ເອົາມາໃຫ້ເປັນປຶກໆ ນີ້ຄັບ. ນີ້ຄືມາໄລ ມາໄລຈາກແດນກິມຈິ ປະເທດຍີ່ປຸ່ນເນາະ ມາໄລຈາກຕ່າງປະເທດ ບອກເອົາໄວ້ວ່າບໍ່ໃຫ້ລຳບາກໃນການຫຍິບມາໄລໃຫ້ຍາກ ເອົາມາໃຫ້ເປັນກ້ອນໆເລີຍ. ນີ້ລະຄືຄົນພິເສດ ບໍ່ທຳມະດາສຳລັບບາລະມີຫຼານນ້ອຍອຸ໋ງອິງ. ມື້ແລງຢ່າລືມຢ່າພາດຄັບ ງານພະທາດນາດູນ ສາວນ້ອຍເພັດບ້ານແພງ ໄປສ້າງຄວາມມ່ວນຊື່ນໃຫ້ກັບມິດໝໍແຄນ ແຟນໝໍລຳທັງກ້ຳພຸ້ນ ໄປໃຫ້ກຳລັງໃຈຫຼານນ້ອຍອຸ໋ງອິງພ້ອມທີມງານຊາວຄະນະກັນຫຼາຍໆເດີຄັບເດີ. ເບິ່ງແຍງສຸຂະພາບຄັບ ອາກາດປ່ຽນແປງໃນຊ່ວງນີ້. ຄລິບນີ້ຝາກຕ້ອນເອົາໄວ້ແຕ່ພຽງສ່ຳນີ້ ຢູ່ດີມີແຮງ ພໍ້ກັນຄລິບໜ້າ ສະບາຍດີຄັບຜົມ.